ཡ་ཇུ་ལེ། ཏེ་ནེ་ཚང་མ་ལ་ཏེ་ནེ་དེ་རིང་ང་ཏང་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་ང་ཏང་ཞབས་བརྟན་གསོལ་འདེབས་པའི་ཏེ་ནེ་ང་ཏང་གཟུགས་པོ་ཏེ་ནེ་ང་ཏོ་བ་ཚར་ཏེ་ནོག་སྐྱོད་པ་སང་ན་ཏེ་དང་འབྲེལ་བའི་ཐོག་ནེ་ཏེ་ནེ་ང་ཏང་དེ་རིང་ཨི་ཀ་ཞུ་མཁན་ཚོགས་ས་ཏེ་ནེ་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས། ཀུན་བཟང་སྤྱོད་མཆོག་རྒྱ་མཚོ་མཐར་སོན་ཤོག་གསུང་མཁན་ནང་བཞིན་ཏེ་ནེ་ང་ཏོ་ངེ་ཚེ་བིག་ཞུས་པིན། སྐྱོད་པ་སང་ན་ཡོ་ཁག་ཅན་ཅིག་གང་ཚོར་ཡོ་འ་ཟུག་གོ་ཞུ་གོ་ཤེས་ཤིག་ཡིན་ནོག་ས་མ་རག་ཀ་བོ་ཏེ་ནེ་ང་ཏང་སྐུ་མདུན་ནེ་ཏེ་ནེ་ང་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས་ཞུས་སེ་འདུག། ཏེ་ནེ་སྐུ་མདུན་ནེ་བཀའ་བཞིན་སྒྲུབ་པ་ཏེ་ནེ་སྒྲུབ་པའི་མཆོད་པ་ཕུལ་ལ་ཀ་བོ་སྐུ་མདུན་ནེ་བཀའ་བཞིན་ང་ཏང་སྒྲུབ་ཡིན་ཞུས་སེ་ན། ཏེ་ནེ་ད་སྐྱོད་པ་སང་ཏེ་ནེ་ང་ཏང་ལགས་པ་ང་ཏང་ཙོགས་ཤིག་ན་རྒྱལ་བ་ཡིད་བཞིན་ནོར་བུ་ཏེ་ནེ་དུས་རྟག་ཏུ་ཏེ་ནེ་ཡར་ལ་ནམ་ཡིན་ན་ཏེ་ནེ་ལ་དྭགས་ཏེ་ནེ་ཐུགས་བརྩེ་བ་ཆེན་པོའི་ངང་ནེ་སྐུ་མདུན་ཁོང་རང་ཨི་ཟུག་ཕེབས་པ་མཛད་དེ་ནོག་ལ་ཕེབས་པ་ནོག། ཏེ་ནེ་སྐྱོད་པ་སང་ན་ན་ནིང་ཡང་ཏེ་ནེ་ང་ཏང་ད་ལོ་ཡང་2023མའི་ལོ་ཡང་ཕེབས་ཅེས་སེ་ཏེ་ནེ་ཞལ་བཞེས་མཛད་དེ་ང་ཏང་འོ་ན་མ་སྐལ་བ་ཅན་མ་བཟང་པོ་གྱུར་ཏེ་ནོག་ལ་ང་ཏང་ཚང་མ་ཐུགས་རྒྱུས་ནོག། སྐྱོད་པ་སང་ན་ད་སྐུ་མདུན་ནེ་ཏེ་ནེ་ང་ཏང་ན་ནིང་ཕེབས་སེ་ནོག། 2022སི་ལོ་སྐུ་མདུན་ཡར་ལ་ཕེབས་སེ་ཏེ་ནེ་སྐུ་མདུན་ནེ་ཞི་བའི་ཚལ་གོ་མ་ཕེབས་ཟ་ནེ་ཞི་བའི་ཚལ་ཀ་ང་ཏང་མི་སྣ་ཁག་ཅན་ཚང་མ་ཏེ་ནེ་ང་ཏང་འཛོམས་སེ་ཏེ་ཀ་བཀའ་སློབ་ཞིག་ཡོད་ཀྱག་ཕེབས་སོན་མཛད་དགོས་ཞུ་ནོག། ཏེ་སྟིང་ནེ་ཏེ་ནེ་ང་ཏང་ཞི་བའི་ཚལ་ཀ་མི་མང་བཀའ་ཆོས་ཏེ་ན་ཚོགས་ས་སིན་དྷུ་ག་རེ་ཀ་ཏེ་ནེ་སྐུ་མདུན་ན་ཏེ་ནེ་དཔལ་རྔམ་དུས་ཆེན་དང་འབྲེལ་ནེ་གཟེངས་རྟགས་ཕུལ་ཟ་ནེ་སྐུ་མདུན་ནེ་བཀའ་སློབ་ཅི་སལ། ཏེ་ན་ཚོགས་ས་གླིང་ཤེད་ལ་ཕེབས་ཏེ་སྐུ་མདུན་ནེ་བཀའ་སློབ་ཅི་སལ། ཟངས་དཀར་ལ་ཅི་སལ། ཏེ་ཚང་མའི་ནང་སྐུ་མདུན་ནེ་བཀའ་སློབ་ཁག་ཆེ་ཤོས་པོ་ན་ནིང་ང་ཏང་སྐུ་མདུན་ནེ་མ་ནེ་ཙམ་ཞིག་གསུང་ར་ཨ་ཟུག་གོ་ཅི་ཟེར་ཅང་བཀའ་སློབ་པའི་ནང་ནེ་བཀའ་སློབ་ཁག་ཆེ་ཤོས་པོ་ཏེ་འོ་ངས་ན་ནིང་ཞུས་པིན། སྐུ་མདུན་ནེ་ཏེ་ནེ་ཏེ་གཅིག་པོ་མན་པ་ཏེ་ནེ་ང་ཏང་སྐུ་མདུན་ན་དམིགས་བསལ་ཅོས་སེ་མཇལ་ཁ་ཞུ་མཁན་དང་ཏེ་ཚང་མ་ཏེ་ན་བཀའ་སློབ་པ་སལ་ལ་མཛད་དེ་ནོག། ཀ་བོ་སྐུ་མདུན་ནེ་ཏེ་བོ་ཞུ་རོ། ང་ཏང་ཚང་མ་ཏེ་ནེ་ནང་པའི་ཆོས་པོ་སློབ་སྦྱོང་ཅོ་དགོས་ས་ནོག། སྦྱང་དགོས་ས་ནོག་ཞུས་སེ་སྐུ་མདུན་ནེ་ཙམ་ཞིག་གསུང་ར་ང་ཏང་ཚང་མ་ལ། ན་ནིང་ཡིན་ན་དམིགས་བསལ་ཅོས་སེ་སྤེ་ཤལ་ལི་ད་སྔན་མ་འོན་ཙོགས་མན་པ་པད་ཀ་རུ་ཡིན་ན་བཀའ་སློབ་ཏེ་ན་ཀ་ཡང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 ་ཏེ་ན་ཀ་གསུང་མཛད་ས་སྐུ་མདུན་ནེ་ང་ཏང་ཚང་མ་ཐུགས་རྒྱུས་ནོག་ག་ལ། ཏན་ཏན་སྐུ་མདུན་ནེ་ཨ་ཟུག་གསུང་ངོ་ན་ཉན་ཏེ་ཟུག་ཅོ་མཁན་ཅིག་ཡིན་ན་ཚང་མ་རྒྱུས་ནོག་ག་ལ། ཐུགས་རྒྱུས་ནོག། སྐྱོད་པ་ཏེ་ཐོག་པའི་ཀ་ང་ཏང་ཚང་མའི་ལག་ལེན་ཀ་ཟུག་ཞིག་ཅོས་པིན། ད་ཡང་ང་ཏང་སྐུ་མདུན་ཕེབས་ཅེས་ནོག་ད་ལོ་ཡར་ལ། ཡང་ཏེ་ན་ན་ནིང་ཏེ་ན་ཙོགས་པའི་མ་ལེ་ཀ་ང་ཏང་འདུག་སེ་ཡོད་ཀྱག། ང་ཏང་སྐུ་མདུན་ནེ་གསུང་མཁན་ནི་ཀ་ང་ཏང་ལག་ལེན་ཅིག་ཅོས་པིན་ན་མ་ཅོས་པིན་ནོག་ན་ང་ཏང་ཚང་མ་ཐུགས་རྒྱུས་ནོག་ག་ལ། རང་རང་ཐུགས་བསམ་སལ་དགོས་ཤེས་ནོག། སྐུ་མདུན་ནེ་ཙམ་ཞིག་གསུང་ར་ང་ཏང་ཁྱེད་རང་ཚང་མ་སློབ་སྦྱོང་ནང་པའི་ཆོས་ས་སྦྱང་དགོས་ས་ནོག། ནང་པའི་ཆོས་པོ་ཏེ་ནེ་ང་ཏང་སྦྱང་ཅེས་ཤིག་ནོག། སློབ་སྦྱོང་ཅོ་ཅེས་ཤིག་ནོག། ཏེ་དང་འབྲེལ་ལོ་ཐོག་ནེ་སྐུ་མདུན་ནེ་སངས་རྒྱས་ཀྱི་བསྟན་པ་ཏེ་ཙམ་ཞིག་ཤེས་ནེ་དད་པ་ཐོབ་དགོས་ས་ནོག་གསུང་ཅེས་དང་ཏེ་ན་ཙོགས་ས་སྐུ་མདུན་ནེ་ནང་པའི་ཆོས་པོ་སྦྱང་ཏེ་སང་ན་ནིང་སང་ཏེ་ལོ་སྔན་མ་ཡིན་འདུག། ཏེ་ལོ་སྐུ་མདུན་ནེ་ཏེ་ཙམ་ཚུགས་ད་གསུང་ར། ཏེ་ནེ་ནང་པའི་ཆོས་པོ་སློབ་སྦྱོང་ཅོས་སེ་ཁྱོད་རང་ངོ་ནེ་ཟུག་ཅོ་ན་ལ་དྭགས་སི་ན་ད་རུང་ལོ་100་200་ཏེ་ནེ་ནང་པའི་ཆོས་པོ་མ་ནེ་ལ་དྭགས་སི་ན་དར་ཞིང་རྒྱས་ཤེས་དང་ནང་པའི་ཆོས་པོ་ལུས་ཅེས་སེ་ཏེ་ནེ་ངས་ཁག་ཁུར་ཡིན་གསུང་ར། ནང་པའི་ཆོས་ལ་སློབ་སྦྱོང་ཅོས་སེ་ཟུག་ཅོ་ན། གལ་ཏེ་ཏེ་མན་ན་ཏེ་ནེ་ནང་པའི་ཆོས་པོ་ལ་དྭགས་སི་ན་ཏེ་ནེ་ང་ཏང་ནང་པ་སངས་རྒྱས་པའི་ཆོས་པོ་ཀ་ཟུག་ཞིག་ལུས་ཟིན་ཙམ་ཞིག་ཚུགས་ད་ལུས་ཟིན་ཟེར་ཅེས་པོ་ངས་ཞུ་མི་ཤེས་གསུངས་འདུག། སྐུ་མདུན་ནེ་ཏེ་ཙམ་ཚུགས་ད་གསུང་ར། སྐྱོད་པ་ད་སྐྱོད་ཏེ་ནེ་ང་ཏང་སྐུ་མདུན་ཕེབས་ཟ་ནེ་ང་ཏང་ཚང་མ་ཏེ་ནེ་གཅིག་དང་གཉིས་ཤེས་མཁན་སོ་ཕ་རི་ཅོ་ནོག་ག་ལ། སོ་ཕ་རི་ཅོས་སེ་ཤེས་མཁན་ཅོས་སེ་མི་འདྲ་མི་འདྲ་ཅོས་ཅིག་དང་ཏེ་ནེ་ང་ཏང་མང་པོ་ཞིག་སྐུ་མདུན་ན་མཇལ་ཁ་ཞུ་ཆ་ནོག་ག་ལ། སྐུ་མདུན་ན་མཇལ་ཁ་ཞུ་ཅེས་པོ་ཁྱེད་ཏེ་ན་ང་ཏང་ཚོགས་བསོད་ནམས་ནོག། ཏེ་ནེ་ང་ཏང་བདེན་པའི་རང་ཏེ་ནེ་ང་ཏང་ཚོགས་བསོད་ནམས་བསགས་ནོག། སྐུ་མདུན་ཏེ་ཀ་ནེ་ང་ཏང་བླ་མ་མཇལ་ཅེས་སི་ཀ་ནེ་ང་ཏང་དགེ་བའི་རྒྱུ་མང་པོ་བསགས་ཅེས་སུ་ཀྱག་ག་ལ། བདེན་པའི་རང་ད་ཏེ་ནེ་སྐུ་མདུན་ནེ་ཏེ་ནེ་མཇལ་ཁ་གཅིག་པོ་མན་པ་མཇལ་ཁ་སལ་ཏེ་སྐུ་མདུན་ནེ་ཅི་གསུང་ར། སྐུ་མདུན་ནེ་གསུང་མཁན་ནི་ཀ་ང་ཏང་ཚང་མ་ལག་ལེན་ཅོ་དགོས་པ། དམིགས་བསལ་ལས་ཏེ་ནེ་ང་ཏང་མཇལ་ཁ་ཞུ་བ་ནུན་ཏེ་ནེ་ཤེས་མཁན་ཨ་བོ་ཡོ་བ་བཙལ་ཏེ་ད་མི་འདྲ་མི་འདྲ་ཅོས་སེ་ད་ཁག་ཅིག་བདེན་པའི་ང་ཏང་མཇལ་དགོས་ཤེས་ཅན་ཁག་ཅན་ཏེ་ཟུག་མང་པོ་ཡོད་ཀྱག་ལ། ཏེ་མན་པ་ཡང་ང་ཏང་ཚང་མ་ཐུགས་རྒྱུས་ནོག་ག་ལ། སུ་སུ་མཇལ་ལ་ཀ་མི་མཇལ་ལ་སུ་མཇལ་ལ་ཟེར་མཁན་ཅི་ཟེར་ན་མདང་དེ་རིང་སྐུ་མདུན་མཇལ་ཏེ་ཏེ་ན་སྟིང་ནེ་ཨེག་དམ་ཏེ་ན་མ་ལ་ཏེ་ན་ཕི་ཏོག་ཙོགས་ཤིག་ཁོང་སུ་ཞིག་ཡིན་ན་མི་མང་ཆ་སེ་ཏེ་ང་ཏང་སྤྱི་ཚོགས་དྲ་རྒྱའི་ཀ་བཀྲམ་མ་ནོག་ག་ལ། ང་སྐུ་མདུན་མཇལ་པིན་ཟེར་ཏེ་ཏེ་ནེ་ངོ་མ་ནོག། ཀ་བོ་ཧྲང་ཁྱིམ་མཚེས་གྲོང་པ་ཚང་མ་ལ་ངོམ་ཅེས་ཤིག་ནོག་པ། ད་ཁག་ཨ་ཟུག་ཅོ་ན་ངོམ་སེ་ནོག་པ། ད་ཨུ་ཟུག་ཅོ་མཁན་མང་པོ་འདུག། སྐྱོད་པ་ད་ང་ཏང་ཚང་མའི་ཀ་ཁག་ཡོད་ཀྱག། ཏེ་ཀ་ནེ་དམིགས་བསལ་ལས་སྐུ་མདུན་ན་ཏེ་ནེ་ མཇལ་ཁ་ཞུས་ཏེ་དེ་ཟུག་ཅོ་མཁན་ཚང་མ་མང་ཁག་ཅན་ཡོད་ཀྱག། སྐུ་མདུན་ནི་དམིགས་བསལ་ལ་གསུངས་ཏེ་ཡོད་ཀྱག། ནང་པའི་ཆོས་པོ་སློབ་སྦྱོང་ཅོ་དགོས་ས་ནོག། ཨི་ཟུག་ཅོ་དགོས་ས་ནོག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཐུགས་བསམ་འཚལ་དགོས་ས་ནོག། སྟོང་ཉིད་ཀྱི་ལྟ་བ་ཐུགས་བསམ་འཚལ་དགོས་ས་ནོག་ཟེར་ཏེ་སྐུ་མདུན་ནི་ཙམ་ཞིག་གསུངས་པ་མཛད་ད་རག། དེ་འོ་ན་འོ་དེ་དམིགས་བསལ་ལ་ཨ་ཟུག་མཇལ་ཁ་ཞུ་མཁན་ནི་མང་དེ་ཐོག་ཁ་བཤད་བཏང་དགོས་ས་ནོག། ང་ཏང་བཏང་སང་ཡོད་འགྲོ། དེ་ཐོག་ཁ་སྦྱངས་སང་ཡོད་འགྲོ། སྐུ་མདུན་ནི་གསུང་མཁན་པོ་རྣམ་ཅོག་ཡས་པ་ནི་བུད་དེ་ཡོད་མ་ནི་ཕལ་ཆེར་མ་བུད་དེ་ཡོད་འགྲོ་ས་མ་རག་ལ། དེ་སྐྱོད་པ་ང་ཏང་ཚང་མས་ཙུག་ཞིག་ཅོས་ཡོད་ཀྱག། ད་ང་ཏང་ཐུགས་བསམ་ཏན་ཏན་འཚལ་དགོས་ཤེས་པོ་མ་ཁག་ཅན་ནོག་ས་མ་རག་ལ། ཀ་འོ་ད་ལོ་དགུན་ཙོགས་ཤིག་ཡིན་ན་ལོ་གཞུང་ནོག། ང་ཏང་ཚང་མས་དེ་ནི་དགུན་ལ་ང་ཏང་ཟླ་གསུམ་ཅིག་ཙོགས་ཤིག་ང་ཏང་ལ་ཨས་པ་ཚང་མ་མ་ཨ་ཟུག་གོ་ཐུགས་དལ་མོ་ནོག། མང་པོ་ན་སྐོར་ར་སྐྱོད་ད་མཛད་ད་ནོག། དེ་ན་ཙོགས་ས་ལ་ཨ་སེ་ང་ཏང་མ་ཎི་ཁང་ངོ་ནས་ན་མ་ཎི་ས་ག་མཛད་ད་ནོག། དེ་ན་ཙོགས་ས་མགོ་ཕྱག་ཕུལ་ལ་མཛད་ད་ནོག། དེ་འབད་རང་ཧ་ལ་ཤེས་དེ་ནི་ང་ཏང་བོད་བརྒྱུད་ནང་བསྟན་ན་བསྟན་མཁན་ནི་ནང་ནས་དེ་ནི་དཔེར་ན་ཆོས་ཟླ་དང་པོ་ཙོགས་ཤིག་ལ་ཨས་པ་ཙམ་ཅིག་ཨི་ཙམ་ཅིག་གི་དགེ་བ་ཅོ་མཁན་ཧ་ལམ་མེད་ཀྱག་ཟེར་ན་མི་འགྲིག་ཅེས་ཙོགས་ཤིག་མེད། དེ་ན་མ་ཤུགས་ཆེན་མོ་མཉམ་པོ་ང་ཏང་ཅོ་ནོག་ཧ་ལ། ཅོ་ནོག་པ་ཡིན་ན་དེ་འུ་ང་ཏང་ཚོགས་པ་མང་པོས་གྲ་སྒྲིག་ཅོས་སེ་མགོ་ཕྱག་ཕུལ་ཅེས་དང་དེ་ཚོ་མང་པོ་འདུག་བ། ང་ཏང་གྲ་སྒྲིག་ཅོས་སེ། དེ་གཅིག་པོ་མན་པ་ཚོགས་པ་མི་འདྲ་མི་འདྲ་ཡུལ་ལས་ཚོགས་པ་ཡོད་འགྲོ། ཡང་ཨི་ཚོགས་པ་ཨ་ཚོགས་པ་ཟེར་དུ་མགོ་ཕྱག་ཕུལ་ཅེས་དང་མ་ནི་དེ་ཙོགས་ཚོགས་པ་འུ་ནས་ཀྱི་དག་ས་ཚགས་པ་སྐུ་མདུན་ནས་གསུང་མཁན་ནང་བཞིན་དེ་ན་ང་ཏང་ཅི་ཞུ་ཅེ་ན་ནང་ཆོས་ས་སློབ་སྦྱོང་ཅོ་ཅེས་སེ་དེ་ཟུག་ཞིག་གྲ་སྒྲིག་ཅོས་པས་ན་ཅོས་ཏོག་ག་ང་ནི་མ་ཚོར། དྲང་པོ་མ་ཟེར་པས་ཁ་ཅིག་ཅོས་སེ་ཡོད་འགྲོ་བ་ལ། ཨི་ཟུག་གོ་ཤེས་ཆེན་མོ་ཅིག་ཅང་མ་ཚོར་ར་ལ། དེ་སྐྱོད་པ་སང་ན་དེ་ཅོ་གོ་ཤེས་པོ་ཁག་ཅན་ནོག་ག་ལ། སྐུ་མདུན་ནི་བཀའ་སྒྲུབ་ཡིན་གསུངས་ན་བསམ་ན་བླ་མ་མཁས་ཆེན་དམ་པ་ཚང་མས་ཞུས་ཟེར་ན་དེ་བཀའ་སྒྲུབ་ཡིན་བསམ་ན་ང་ཏང་བདེན་པའི་ནང་པའི་ཆོས་པོ་བསྟན་པ་བོ་ཉམས་མ་བཅུག་ག་ང་ཏང་ལགས་ཟེར་ན་ནང་པའི་སངས་རྒྱས་པའི་བསྟན་པ་བོ་དར་ཞིང་རྒྱས་ལ་ཡུན་རིང་དུ་གནས་གོ་ཤེས་ཡོད་ན་མི་མང་ཚང་མས་ང་ཏང་སློབ་སྦྱོང་ཅོ་གོ་ཤེས་པོ་ཙམ་ཞིག་ཁག་ཅན་ཡིན་ཟེར་མཁན་པོ་ང་ཏང་ཚང་མ་དག་ས་ཁེ་ཏོག་གོ་སྐུ་མདུན་ནི་གསུང་རག་ཟེར་མཁན་ནང་བཞིན་ནོག་ག་ལ། སྐྱོད་པ་དེ་ཚང་མ་ཨོ་དེ་ཚོགས་ཚོགས་པ་འོ་ན་ཁག་ཡོད་དེ་ནོག་ས་མ་རག་ལ། ངས་དེ་ཚོགས་པ་ཚང་མ་སྐྱོན་བརྗོད་ཅོས་སེ་བར་དེ་ཁྱང་ཚང་མི་སྐྱོ་མོ་ཟེར་ཏེ་མ་ན་ལ། ཐུགས་རྗེ་མཛད་དེ་ཉི་ཤེ་དེ་ནས་དེ་ཙོགས་སེ་རྐྱང་ཕྱག་གི་གྲ་སྒྲིག་མཛད་འདུག་ཡ་མ་ཎི་སེ་གྲ་སྒྲིག་མཛད་འདུག་རྗེས་སུ་ཡི་རང་ན་བདེན་པའི་ན་ང་ཏང་བསོད་ནམས་ཀྱི་ཚོགས་བསགས་ནོག་ག་ལ། བདེན་པའི་རང་རང་ཡིན་ན། འདི་ཕྱིའི་ལེགས་ཚོགས་སྒྲུབ་པའི་དེ་ནི་རྒྱུ་ཞིག་ཡིན་ནོག་ག་ལ། མཉམ་པོ་དེ་གཅིག་པོ་མན་པ་དེ་གཅིག་པོ་ཡིད་ཚིམ་སྟེ་བློ་ཚིམ་སྟེ་མ་འདུག་ག་དེ་ནི་བླ་མ་དགེ་བའི་བཤེས་གཉེན་ནི་གསུང་མཁན་ནི་བཀའ་འོ་ནི་ཀ་ལག་ལེན་ཅོས་སེ་ང་ཏང་མི་མང་ལ་དེ་ནི་སློབ་སྦྱོང་ཅོ་ཅེས་ཡང་ན་ནང་པ་སངས་རྒྱས་པའི་ཆོས་སི་ཐོག་ག་དེ་ནི་ངོ་སྤྲོད་ཅོ་ཅེས་དང་ནང་པ་སངས་རྒྱས་པའི་ཆོས་སི་ཐོག་ག་ཟུག་ཞིག་དེ་ཐོག་ག་བགྲོ་གླེང་ཅོ་ཅེས་དང་དེ་ཐོག་ག་ང་ཏང་ལམ་སྟོན་ཅོ་ག་ནི་ཁ་བརྡ་སལ་མཁན་ལམ་སྟོན་སལ་མཁན་དེ་ཐོག་ག་ཆོས་སལ་མཁན་ནི་དེ་ནི་བདེན་པའི་རང་ང་ཏང་དེ་ན་ཡིན་ན་གཅིག་པོ་མན་པ་འོ་ད་བླ་མ་དགེ་བའི་བཤེས་གཉེན་མང་པོ་བཞུགས་སོ་ཀྱག། མཁན་པོ་སྒྲུབ་དཔོན་དེ་ནི་ང་ཏང་དགེ་བཤེས་འོ་ད་ཆོས་མཛད་མ་ཞུ་ཚོ་མི་འདྲ་མི་འདྲ་འདུག། མཁས་པའི་དབང་པོ་ལ་དྭགས་ས་མ་མང་པོ་འདུག། མི་ནུག་ཟེར་ཅེས་མ་ནི་མི་ནུག་ག་ལ། བདེན་པའི་རང་མ་མང་པོ་བཞུགས་སོ། དེ་འོན་བོ་དེ་མི་མང་མཉམ་པོ་བགྲོ་གླེང་ཅོ་ཅེས། མི་མང་འོ་ན་ནང་པ་སངས་རྒྱས་པའི་ཆོས་སི་ཐོག་ག་ཧ་གོ་སལ་ཅེས། མི་མང་འོ་ན་ནང་པ་སངས་རྒྱས་པའི་ཆོས་པོ་སྦྱང་ཅེས་ཟིན་མཁན་པོ་ཧ་གོ་སལ་ཅེས་པོ་གྲ་སྒྲིག་ཅོ་གོ་ཤེས་པོ་ནི་མ་ཁག་ཅན་ཡིན་ནོག་ག་ལ། བདེན་པའི་རང་ང་ཏང་དེ་ན་ང་ཏང་རྐྱང་ཕྱག་ཕུལ་ཅེས་དང་དེ་གཅིག་པའི་ཀ་བློ་ཡིད་ཚིམ་སྟེ་ཡང་ན་ང་ཏང་དེ་ན་ཀ་ང་ཏང་ཚིམ་སྟེ་འདུག་ན་ནི་དེ་ན་ང་ཏང་ནང་པ་སངས་རྒྱས་པའི་བསྟན་པ་བོ་ང་ཏང་དར་ཞིང་རྒྱས་ལ་ཡུན་རིང་དུ་གནས་དགོས་ཤེས་རག་ཟེར་ཏེ་དེ་ན་གཅིག་པོ་ཅོ་ན་ནི་དེ་ན་ཤེས་མེད་མཁན་པོ་མ་སལ་པོ་ནོག་ག་ལ། ནང་པ་སངས་རྒྱས་པའི་བསྟན་པ་བོ་ཁྱེད་ན་བཤད་པ་དང་སྒྲུབ་པའི་ཐོག་ནས་གནས་ས་ནོག་ལ། གཙོ་བོ་དེ་སྒྲུབ་པ་བོའང་བཤད་པའི་ཐོག་ནས་སླེབས་པ་ནོག། བཤད་པ་བོ་ཞུ་ན་ཆོས་ངོ་འཕྲོད་དགོས་ས་ནོག། ངོ་འཕྲོད་དེ་དེ་ནི་ང་ཏང་སྒྲུབ་པ་ཉམས་ལེན་ཅོ་ནོག། ཐོས་བསམ་སྒོམ་གསུམ་ཟེར་ཏེ་ཐོས་པ་ཞུ་ཟེར་ཐོས་པ་ལ་དེ་ནི་སྒོམ་པ་ཡོད་ནོག་ག་ལ། སྐྱོད་པ་ས་ན་མ་ཐོས་པ་ལ་སྒོམ་པ་ཡོང་ཅེས་ཟེར། དེ་སོང་པ་ས་སྒོམ་པ་ལག་ལེན་ཡོང་ཅེས་ཟེར་ཕིའ་ཐོས་དགོས་ས་ནོག། ཆོས་སི་གནས་ལུགས་གནས་སྟངས་པོ་ཁྱེད་དེ་ན། འོ་ད་དེ་བོ་ང་ཏང་ཐོས་དགོས་ས་ནོག། དེ་ཚང་མ་ངོ་སྤྲོད་ཅོ་ཅེས་དང་དེ་ཚང་མ་དེ་ནི་ཁག་ཁུར་དགོས་ཤེས་པོ་མ་ཁག་ཅན་ནོག་ག་ལ། ཉེ་ཞ་འོ་ན་ཁག་བསྣམ་དགོས་ཤེས། དེ་ན་ནི་དམིགས་བསལ་ལས་དེ་ནི་ང་ཏང་སྐུ་མདུན་ན་དེ་ནི་ང་ཏང་ཞུས་སེ་ང་ཞི་ཨི་ཟུག་ཅོ་ཨ་ཟུག་ཅོ་ཟེར་ཏེ་མང་པོ་ཞུ་མཁན་ཡོད་ཀྱག་ག་ལ། དེ་ནི་དེ་ཚང་མའང་དེ་ན་ཁག་ཁུར་དགོས་ཤེས་པོ་མ་ཁག་ཅན་ནོག། ད་ད་ལོ་སྐུ་མདུན་ཕེབས་པ་ཅིག་དང་མཉམ་པོ་སྐུ་མདུན་ནི་ད་ལོ་ཡང་ཕེབས་ཅེས་ནོག། ཕེབས་པ་ཅིག་དང་ཡང་དེ་ན་མཇལ་ཁ་ཞུ་བ་ཆ་ནོག། ང་ཏང་ཚང་མ་ཚང་ངན་ཅིག་དང་མི་འདྲ་ཅོན་སོ་ཕ་རི་ཅོན་མི་འདྲ་ད་ཁོ་རང་མ་ནི་ཀ་ནས་ཨ་ཟུག་ཅོ་གོ་ས་ལྟ་ཟེར་ན་ཁ་རིག་ཅིག་ཨུ་ཟུག་ཆ་ག་ནོག་ཀྱག། ད་ཆ་ཅིག་དང་མཉམ་པོ་ན་ནིང་ཡང་མཇལ་ཁ་རག་ཏོ། ད་ལོའང་མཇལ་ཆ་ནོག། ཡང་ཁེར་ཆ་ནོག་མ་ནི་ཨ་ཟུག་ཅོན་ཅིག་དང་ཚང་སྟེ་མ་ནི་ད་ཅི་ཟེར་ཅང་ཅིག་ཅོ་ཟེར་ག་ཟུག་ཡང་ད་མ་ནི་ཁོ་ཁག་ཅིག་མ་ནི་ག་ཟུག་ཅོ་ཟེར་ཁོ་ཨ་ཀ་སྐུ་མདུན་ནི་མདུན་ལ་མ་ནི་མཇལ་དགོས་ཏོ། འོ་དེ་འོ་ན་དེ་སྐུ་མདུན་ནི་ཡོ་བ་དྲི་བ་སལ་ན་དེ་བ་ལན་ཕུལ་ཅེས་ཤིག་ཡོད་ད། སྐུ་མདུན་ལ་ཞུ་ཅེས་ཤིག་ཡོད་ད། སྐུ་མདུན་ནི་བཀའ་བཞིན་སྒྲུབ་པའི་མཆོད་པ་རབ་ཏུ་མཉེས་ཅེས་ཤིག་ཡོད་ད། ང་ཏང་བཀའ་བཞིན་སྒྲུབ་པའི་མཆོད་པ་ཅོས་པས་ན་སྐུ་མདུན་ནི་བཀའ་བཞིན་སྒྲུབ་པའི་མཆོད་པའོ་སྐུ་མདུན་ནི་ནང་ཆོས་དང་སློབ་སྦྱོང་ཅོ་ཅེས་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་སྒོམ་ཅེས་དང་དེ་ཐོག་ག་ལག་ལེན་ཅོ་ཅེས་དེ་ཐོག་ག་སློབ་སྦྱོང་ཅོ་ཅེས་དང་དེ་འོ་ནོ་དེ་འོ་ཨི་ཟུག་ཤིག་ཅོས་པས་ཟེར་ཏེ་སྐུ་མདུན་ལ་སྙན་སེང་ཕུལ་ཅེས་ཤིག་ཡོད་ད། ང་ཏང་ངོ་ནས་ལག་པ་ཀ་ཚོགས་པའི་ལག་པ་ཡོད་ཨ་ལ། ཚོགས་པ་སུ་ཞིག་གི་ལག་པ་འགོ་ཁྲིད་སུ་ཞིག་གི་ལག་པ་སྐུ་མདུན་ལ་ད་ལོ་ཡང་ང་ཏང་ལས་འཆར་ཟེར་ན་ལས་རིམ་ཟེར་ན་ང་ཏང་ཨི་བུད་ཀ་ནས་ལོ་ན་སྐུ་མདུན་ནས་གསུང་མཁན་ནང་བཞིན་ང་ཞི་ཨི་ཟུག་ཤིག་ག་ལག་ལེན་ ཅོས་པིན། ཨི་ཟུག་ཞིག་ག་ལག་ལེན་ཅོས་སེ་མི་མང་ལ་ངོ་སྤྲོད་ཨི་ཟུག་ཞིག་ཅོས་པིན། མི་མང་དང་བར་ལ་ང་ཞེ་ཆོས་སི་ཐོག་ག་བགྲོ་གླེང་ཨི་ཟུག་ཞིག་ཅོས་པིན། སྤྱོད་འཇུག་གི་ཐོག་ག་ང་ཞེ་བགྲོ་གླེང་ཨི་ཟུག་ཅོས་པིན། ཨི་ཚོགས་པ་བརྒྱུད་དེ་ཨི་ཟུག་ཅོས་པིན། ཨ་ཚོགས་པ་བརྒྱུད་དེ་ཨི་ཟུག་ཅོས་པིན། མི་མང་ཟེར་ན་ཨི་ཟུག་ཨི་ཟུག་འགྱུར་བྱ་ང་ཞེ་ཡོང་བཅུག་ཅེས་ཟེར་བའི་ཨི་ཙམ་ཅོས་པིན་ཟེར་ཏེ་སྐུ་མདུན་ལ་བཀའ་བཞིན་སྒྲུབ་པའི་མཆོད་པ་མཉེས་ཅེས་ཟེར་ཏེ་ང་ཏང་ཨ་ཟུག་ཞིག་ཡོད་ད། དེ་མེད་ན་ཡང་ད་ལོའང་བླ་མ་མཁྱེན་སྐྱབས་སུ་མཆི་ཕྱག་འཚལ་ལོ་ཟེར་ཏེ་གོ་དགོས། སྐུ་མདུན་གསུང་མཁན་པོ་ཡོད་པ་ནི་ད་ཟུག་ཉན་ཏེ་ཡོད་མ་ནི་ཕུད་ན་ནི་དེ་ནི་སྐུ་མདུན་ནི་གསུང་མཁན་ནང་བཞིན་ང་ཏི་མ་ཅོས་པ་ས་ན་ནམ་ཞིག་སྐུ་མདུན་ནང་ཐུགས་ཕངས་ཆེ་ན་ག་ལ་བདེན་པའི་རང་སྐུ་མདུན་གཅིག་པོ་མ་ནོག། བླ་མ་དགེ་བའི་བཤེས་གཉེན་ཚང་མའང་ཞུས་སེ་ནོག། དེ་ན་ཙོགས་ས་ང་ཏང་བླ་ཆེན་ཚང་མ་ཕེབས་ས་ནས་དེ་ན་ཞུ་མཛད་དོ། སྐྱོད་པ་ས་ན་ང་ཏང་ཚང་མས་དེ་ཐོག་ག་ནང་རྟགས་གསལ་ཏེ་མི་རེ་རེ་ཀ་ང་ཏང་ཁག་ཡོད་དེ་ནོག་ས་མ་རག་ལ། ནང་པ་སངས་རྒྱས་པའི་བསྟན་པ་བོ་དར་ཞིང་རྒྱས་ལ་ཡུན་རིང་དུ་གནས་དགོས་ཤེས་ཡོད་ན་དེ་ཐོག་ག་སློབ་སྦྱོང་ཅོས་སེ་ཤེས་དགོས་ཤེས་པོ་ང་ཏང་ཚང་མའི་ཀ་ཁག་ཡོད་དེ་ནོག། སྐྱོད་པ་ས་ན་ཨི་བོ་ཁྱེར་ཏེ་ན་ང་ཏང་མི་དེ་ནས་ང་ཏང་མི་མང་གཅིག་པའི་ཀ་མེད་ཀྱག། ཚོགས་པ་ཁག་ཆེན་མོ་ཆེན་མོ་གཞུང་འགོ་ཁྲིད་ཚང་མའི་ལག་པའང་ཡོད་ཀྱག་རག། འགོ་འདུག་མཁན་འགོ་ཁྲིད་ཚང་མས་ཅི་ཅོས་པིན། ང་ཏང་ནང་པ་སངས་རྒྱས་པའི་ཆོས་སི་ཐོག་ག་ང་ཏང་ཁག་ཡོད་མཁན་ནུ་ནི་དེ་ནས་ནང་པ་སངས་རྒྱས་སྐུ་མདུན་ནི་གསུང་མཁན་ནི་བཀའ་ནང་བཞིན་སྒྲུབ་པས་ན། མི་མང་ཟེར་ན་ང་ཏང་ཅི་ཡ་ཟུག་ཅོས་པིན། དག་ས་ཚག་པ་ངས་ནི་དེ་ཙམ་ཅིག་མ་ཚོར་ཡ། ང་ཏང་བོད་ཟླ་དང་པོ་འབུར་རན་ད་ང་ཏང་ལས་བསྡུ་འགོ་བཙུགས་ཏེ་ནོག། གཉིས་པ་གསུམ་པ་ནས་བ་ལས་བསྡུ་འགོ་བཙུགས་པ་ནོག། མི་མང་ངོ་དེ་ཙམ་ཅིག་ཁོམ་མང་མ་ནོག། ང་ཏང་ཅོ་ན་ཡིན་ན་ང་ཏང་དགུན་ནི་ཟླ་བ་གསུམ་མེད་ན་ཅོ་ནོག་ལ། དེ་ནང་ནས་ངས་དེ་ཙམ་ཅིག་ཅོ་མ་མཐོང་། དྲང་པོ་མ་ཟེར་པའི་སྐུ་མདུན་ནི་གསུང་མཁན་ནང་བཞིན་བཀའ་ནང་བཞིན་ཅིག་ཅོ་མཁན་ཅིག་ངས་དེ་ཙམ་ཅིག་མ་མཐོང་། ཅོ་མཁན་ཡོད་ཡོད་འགྲོ་ཁག་ཅིག་གཉིས་ཤིག་ཡོད་ཀྱག། ཡིན་ན་ཡང་དེ་ན་འོ་ནས་ནམ་ཡིན་ན་ཁོང་ནས་གྲ་སྒྲིག་ཅོ་ཅོ་ཁོང་ནས་དེ་ན་ཅོ་ནོག། ཁག་ཅིག་གཉིས་ཤིག་དེ་འོ་ན་རྗེས་སུ་ཡི་རང་དང་ལྡན་པའི་རང་སྐུ་མདུན་སྒྲུབ་པའི་མཆོད་པ་ཡིན་ནོག་ས་མ་རག། དེ་མན་པ་ཡང་ང་ཏང་སྐུ་མདུན་ནི་ན་ནིང་གསུངས་ཏེ་སྟིང་ན་སུས་ཅོས་པིན་གང་ཅོས་པིན་ང་ཏང་མཐོང་ཆེ་ཞིག་མིན་ནོག། སྐྱོད་པ་ད་ཡང་སྐུ་མདུན་ཕེབས་ཅེ་ནོག། ད་ལོ་ཡང་དེ་ན་ག་ང་ཏང་དེ་ན་ཡར་རྒྱས་མན་མ་ཏང་དེ་ན་འདུག་ན་ནི་ང་ཏང་མ་ཐུགས་སྐྱོ་མོ་ནོག་ས་མ་རག། སྐྱོད་པ་ས་ན་ངས་ཨི་བོ་ཁྱེར་ཏེ་ན་ལྷག་བསམ་རྣམ་དག་ཅོས་སེ་ན་ཞུས་སེ་ཡིན། གལ་ཏེ་སི་ཀ་ནོར་འཁྲུལ་ཡོད་ན་ནི་དགོངས་པ་སལ། ཚང་མ་ལ་ཇུ་ལེ། ཐུགས་རྗེ་ཆེ།